འོ་ངའི་ཡུ་ཊུབ་ཆེ་ནལ་གཟིགས་མཁན་མི་མང་ཡོངས་ལ་ཇུ་ལེ་བཀྲ་ཤིས་བདེ་ལེགས་ཟེར་ཞུ་ཅེས་ཨིན། ད་དེ་རིང་ཚིག་རྐང་གཉིས་གསུམ་ཞིག་མ་ཞུ་ཨིན་བསམ། ད་ཨིན་ན་ཡང་ལ་དྭགས་སི་སྤེ་ར་བོ་མ་ནེ་རྒྱལ་ལ་མ་ཤེས་པ་མ་ནེ་ཙ་པིག་ནག་ཐོན་རག། མ་ནེ་སྤེ་ར་དེ་གུས་ཞབས་དང་བཅས་པའི་སྒོ་ནས་སྤེ་ར་བཤད་ཚུལ་སྤེ་ར་ནག་ཐོན་རག། དེ་ཚོ་གི་ནང་ནས་བཟོ་བཟོར་ཞུ་ཅེས་དང་། ད་དེ་རིང་ངས་ཚིག་རྐང་གཉིས་གསུམ་ཞིག་དྲིན་ཆེན་ཕ་མ་རིན་ཐང་སྐོར་མང་པོ་ཞིག་ཞུས་ཏེ་ཡོད་དགོངས་ཏེ་དེ་རིང་ཡང་མ་ནེ་མདོར་བསྡུས་ཤིག་ཅིག་ཞུ་ཨིན་བསམ། འོ་དེ་ཚོ་གི་ནང་མཉམ་པོ་དྲིན་ཆེན་ཕ་མ་མ་འཁྱུད་པའི་དུས་ཡི་སྐབས་སུ་དེ་ནེ་མ་ནེ་འདོན་ཐང་འབུལ་ཅེས་ན་བཟའ་བཀྲུ་ཅེས། དེ་ནེ་ཞབས་ཏོག་ཞུ་ཅེས་པོ་མ་ནེ་གལ་ཆེན་མོ་ཨིན་ཚུག། དེ་ཚོ་གི་ནང་མཉམ་པོ་ལག་པ་གཉིས་ཀ་ཐལ་མོ་བརྒྱབ་སྟེ། དེ་ནེ་ངའི་ཡུ་ཊུབ་ཆེ་ནལ་གཟིགས་མཁན་དང་ངའི་ཚ་བོ་ཚ་མོ་ཀུན། ངའི་སྤུན་ཆ་ཀུན། ངའི་གཉེན་དྲུང་ཀུན། ཚང་མ་དེ་ནེ་ཨ་བི་མེ་མེ་རྒན་རྒོན་ཆ་བའི་སྐབས་སུ་ཞབས་ཏོག་རྒྱལ་ལ་ཞུ་ཟེར་ནེ་རེ་བ་ཞུ་ཅེས་ཨིན། ཅི་ཕི་ཟེར་ན་ཁྱེད་རང་ཚང་མའི་མི་ཚེ་རེ་ད་ངའི་གཉེན་དྲུང་ཀུན་ཚ་བོ་ཚ་མོ་མང་པོ་ཞིག་ཡོད་འགྲོ། ངའི་ཡུ་ཊུབ་གཟིགས་མཁན་ནི་འོ་རེ་རང་ཕྲུག་ཀུན་རང་ཕྲུག་མང་པོ་ཞིག་ཡོད། ཡུ་ཊུབ་གཟིགས་མཁན་ནི་དེ་ནེ་ད་ཅིག་ཚང་མས་དེ་ནེ་ཕྲུ་གུ་ཚ་བོ་ཚ་མོ་མང་པོ་ཡོད་འགྲོ། དེ་ཚང་མ་ཁྱེད་རང་ཚང་མ་རྒན་རྒོན་ཆ་བའི་དུས་ཡི་སྐབས་པའི་ཁ་རང་ཡི་དག་ས་དྲིན་ཆེན་ཕ་མ་ཞབས་ཏོག་རྒྱལ་ལ་ཞུས་ཏེ་རྒན་རྒོན་མ་འཁྱུད་པའི་དུས་ཀ་འདོན་ཐང་རྒྱལ་ལ་འབུལ་ཏེ་ན་བཟའ་ཚང་མ་བཀྲུས་ཏེ་ཞབས་ཏོག་ཅིག་ཞུས་ན་རང་ཕ་མ་གྱུར་བའི་སྐབས་སུ་དེ་ནེ་རང་ཕྲུག་ཡང་དེ་ནེ་འདི་ཚོ་ཞབས་ཏོག་ཞུ་ཅེས་སི་རྒྱུ་རྐྱེན་ཅིག་ཡོང་ཁག། དེ་ཚོ་གི་ནང་མཉམ་པོ་ངའི་ལག་པ་གཉིས་ཀ་ཐལ་མོ་བརྒྱབ་སྟེ་དྲིན་ཆེན་ཕ་མ་རྒན་རྒོན་ཆ་བའི་སྐབས་སུ་ཞབས་ཏོག་རྣམ་པར་དག་པ་ཞུ་ཟེར་ནེ་རེ་བ་ཞུ་ཅེས་ཨིན། དྲིན་ཆེན་ཕ་མས་དེ་ནེ་ཁ་ཅིག་གིས་མ་ནེ་དྲིན་ཆེན་ཕ་མ་སོག་པོ་འདུག། ཙམ་ཞིག་རྒྱལ་ལ་བཅོས་ན་ཙམ་ཞིག་མ་ནེ་ཕ་མས་མ་ནེ་ཅི་ཞིག་པེ་ནེ་བེ་ནེ་ཅི་ཞིག་བཏང་ན་ཡ་ཤ་ཙམ་ཞིག་བཅོས་ན་ཡང་ཕ་མས་སོག་པོ་འདུག། ཕ་མ་མ་ནེ་སོག་པོ་འདུག་ཟེར་ནེ་ངན་ཅན་བཏང་མཁན་དེ་ཚོ་འདུག། དེ་ཚོ་གི་ནང་མཉམ་པོ་དེ་ནེ་མནའ་མའི་སྤེ་ར་ཉན། གྲོགས་ཤིག་སྤེ་ར་ཉན་དགོས། མ་ཉན་ཟེར་ར་མེད། རང་གི་ཕ་མ་བོ་འཛམ་བུ་གླིང་ནང་ཐོབ་རྒྱུ་མེད་ཀ། རང་གི་དྲིན་ཆེན་ཕ་མ་འཛམ་བུ་གླིང་ནང་ཐོབ་རྒྱུ་མེད་ཀ། བདེན་པའི་ཕ་མ་ཐོབ་རྒྱུ་མེད་ཀ། དེ་ཚོ་གི་ནང་མཉམ་པོ་རང་གི་དྲིན་ཆེན་ཕ་མ་བོ་ནོར་བུ་ཙོགས་ཤིག་ཨིན་ཚུག། ཞབས་ཏོག་རྒྱལ་ལ་ཞུ། ཞབས་ཕ་མ་སྤེ་ར་གཏོང་། ཧ་ཧི་ཟེར། ཕ་མ་འཛིང་མོ་མ་བཏང་། ཕ་མ་རྒན་རྒོན་ཆ་བའི་སྐབས་སུ་ཕྲུ་གུ་ཙོགས་སེམས་པ་ཆུན་ལང་ཆག། དེ་ནེ་སེམས་པ་ཆུན་ལང་ཆ་མཉམ་པོ་ཕ་མའི་སེམས་པ་བོ་མ་ནེ་བཟོད་ཐུབ་ཀ་མ་ཕྲུ་གུ་བརྩེ་སེམས་སོང་། དེ་ནེ་མ་ནེ་ཕྲུ་གུ་ཚང་མ་དེང་སང་དུ་ར་བ་ཨ་བི་མེ་མེ་ཚང་མ་དེ་ནེ་ད་རང་ཡང་རང་ཕྲུག་ཚང་མ་མནའ་མ་ཁྱོངས་པ་ཕྲུ་གུ་འདྲ་འདི་ཕྲུ་གུ་བུ་ཚང་མ་ཨ་བི་མེ་མེ་ཧྲལ་ཀ། དེ་ཚོ་གི་ནང་མཉམ་པོ་རྒན་རྒོན་ཚང་མས་ཧྲལ་ཏེ། དེ་ནེ་འདི་ཡང་ཧྲལ་གཡོག་པོ་ཙོགས་གཡོག་པོ་རང་གི་པེ་ནེ་ཡང་ཕ་མས་བཏང་། རང་གི་དྲིན་ཆེན་པ་ད་འདི་ཡང་ཕྲུ་གུ་ཙོགས་ཕྲུ་གུ་ཚང་མ་ཧྲལ་གཡོག་པོ་ཙོགས་བོར། དེ་ནེ་ཕ་མ་སོག་པོ་འདུག་ཟེར་ན་ང་ཏང་ནང་པ་སངས་རྒྱས་པ་མིང་ཅིག་ཁུར་ཏེ་ང་ཏང་ཁྲེལ་ཆ་ཞིག་ཨིན་ཚུག། འདི་ཚོ་ང་ཏང་སུ་ཞིག་ཨིན་ན་ནང་པ་ཕྱི་པ་དང་ང་མུས་ལིམ་ཧིན་དུ་སུ་ཞིག་འོ་ཡ་དཀོན་མཆོག་སྐྱབས་འགྲོ་བཅོ་ཆོས་བཅོ་ཟེར་མཁན་ཚང་མ་རྫུན་མ་ཨིན་ཚུག། མི་ཟེར་མཁན་མི་མ་མ་ཤེས་དོན་གོ་མི་ཚེ་ནི་ཚང་ཚེ་མེད་མཁན་ནི་གང་ཟག་ཞིག་ཨིན་ཚུག། དེ་ཚོ་གི་ནང་མཉམ་པོ་ང་ཏང་མི་ཞིག་ཨིན་ན་རང་གི་དྲིན་ཆེན་ཕ་མ་རྒན་རྒོན་ཆ་ཡི་སྐབས་སུ་དེ་ང་ཏང་ཅིག་དེང་སང་ཐོར་བ་ཟེར་དོ་དེ་ཕ་མ་རྒན་རྒོན་ཆ་ན་ཅི་ཡོད་ཀ། ནེ་རྒན་རྒོན་ཟེར་མི་རྒན་རྒོན་འདུག་ས་རྒས་གསོ་ཁང་ཟེར་ནེ་མ་ནེ་མི་རྒན་རྒོན་འདུག་ས་ང་ལུག་དང་ན་འགྲིག་ཀག་པ་ཧམ་ལོག་ཨེ་ཤི་ཀ་རིང་ག་ང་ཏང་སྐྱིད་པོ་བཏང་ཟེར་ནེ། དེ་ཟུག་རྩ་བ་ཉིད་ནེ་མ་བཅོ། རང་གི་དྲིན་ཆེན་ཕ་མ་ཟེར་མཁན་པོ་འཛམ་བུ་གླིང་ན་ཐོབ་རྒྱུ་མེད་ཀ། ཨ་མ་ཟེར་མཁན་པོ་ཙམ་ཞིག་སྡུག་བསྔལ་ཟླ་བ་དགུ་ཐམ་པ་གྲོད་ཁོག་ཉར་ཏེ། དེ་ནེ་སྐྱེ་བའི་སྡུག་བསྔལ་ཙམ་ཞིག་འདུག། ང་ཏང་འདི་ཚང་མ་ཐུགས་ཀ་བོར་ཟེར་རེ་བ་ཞུ་ཅེས་ཨིན། དྲིན་ཆེན་ཕ་མ་ཞབས་ཏོག་རྒྱལ་ལ་ཞུས། སྐྱིད་པའི་ཉི་མ་ཤར་ཀ་དགའ་བའི་རྟེན་འབྲེལ་འགྲིག་ཀ། དྲིན་ཆེན་ཕ་མ་སོག་པོ་འདུག་མེད་ཟེར། ལས་རྒྱུ་འབྲས་ཤིག་འཁོར་རེ་མ་ནེ་སོག་པོ་སྡུག་བསྔལ་མ་ནེ་སྡུག་བསྔལ་གྱི་སྡུག་བསྔལ་བྱུང་ཅེས་མ་གཏོགས་ཅང་སྐྱིད་པོ་མི་བྱུང་། དྲིན་ཆེན་ཕ་མ་ཡོད་པའི་སྐབས་དེ་ལ་ཞབས་ཏོག་ཞུ་དགོས་ཆོད་ན་ད་འདི་ང་ནང་མ་ཤེས་དོན་གོ་མི་ཚེ་ནི་ཚང་སྟེ་ཨིན་ཚུག། དྲིན་ཆེན་ཕ་མ་གྲོངས་ཏེ་འཇིག་རྟེན་ཆོས་བརྒྱད་བཅོས་ཏེ་མ་ནེ་མཆོད་པ་ཕྱག་མཆོད་པ་ཙམ་ཞིག་འབུལ་རྒྱུ་ཡོད་ན་མ་ནེ་འབུལ་ན་ཡང་ཕན་པ་ཅང་མེད་ཀག། ཅི་མེད་ཨེག་ཛམ་པལ་བོ་ཡི་མདུན་ན་ཡོད་རིང་སྐབས་སུ་ཕ་མ་སྡུག་པོ་དང་ངན་ཅན་དང་ཞབས་ཏོག་རྒྱལ་ལ་མ་ཞུས། ད་རྒན་རྒོན་ཞིག་གྲོངས་ཚར་བའི་དུས་ཡི་ཁ་ཅིག་ཕྱག་མཆོད་པ་མང་པོ་ཙམ་ཞིག་འབུལ་ན་ཡང་དགེ་བ་ཆུང་ངུ་ལྟ་བུ་ཨིན་ཚུག་མ་གཏོགས་དགེ་བ་རླབས་ཆེན་པོ་ཞིག་དཀའ་ལས་ཁག་པོ་ཨིན་ཚུག་ཟེར་ཞུ་ཅེས་ཨིན། འོ་དེ་ཚོ་གི་ནང་མཉམ་པོ་དྲིན་ཆེན་ཕ་མ་རྒན་རྒོན་ཆ་མཉམ་པོ་ན་བཟའ་བཀྲུ་ཅེས་དང་ཞབས་ཏོག་ཞུ་ཅེས་པོ་མ་ནེ་གལ་ཆེན་པོ་ཨིན་ཚུག། ཞབས་ཏོག་ཞུ་རོགས་ཅོ་ཟེར་ནེ་རེ་བ་ཞུ་ཅེས་དང་ན་བཟའ་ཚང་མ་བཀྲུ་ཅེས་དང་འདོན་ཐང་རྒྱལ་ལ་འབུལ་ཅེས་དང་འདི་ཚོ་ག་ཕྲུ་གུ་ཚོ་རྒན་རྒོན་ཆ་མཉམ་པོ་དེ་ནེ་ཅི་ཡོད་ཀག་ཟེར་ན་ང་ཏང་ཡེ་ཆག་དེ་ནེ་ཕྲུ་གུ་ཚོ་སེམས་པ་ཆུན་ལང་ཆག། དེ་ཚོ་གི་ནང་མཉམ་པོ་སེམས་པ་ཆུན་ལང་ཆ་མཉམ་པོ་དེ་ནེ་ང་ཏང་ཅི་ཡོད་ཀག་ཟེར་ན་ཁོ་ན་ཕྲུ་གུ་ཚོ་ལང་ཆག། དེ་ཚོ་གི་ནང་མཉམ་པོ་ན་བཟའ་ གཟབ་པ་མཛད་དྲུ་ཅེས་དང་ཞབས་ཏོག་ཞུ་དགོས་ཤེས་པོ་མ་ནེ་གལ་ཆེན་པོ་ཨིན་ཚུག་ཟེར་ནེ་རེ་བ་ཞུ་ཅེས་ཨིན། དེ་ཚོ་གི་ནང་མཉམ་པོ་ཚང་མའི་ཐུགས་ཀ་བོར་ཟེར་ནེ་རེ་བ་ཞུ་ཅེས་ཨིན། ལག་པ་གཉིས་ཀ་ཐལ་མོ་རྒྱབ་སེ་རེ་བ་ཞུ། ཚིག་གཅིག་ཕན་ཐོགས་ན་ཆོས་སྦྱིན་པ་ཨིན་ཚུག་བསམ་མ་རག། དེ་ཚུགས་ཤིག་ཀུན་སློང་རྣམ་པར་དག་པ་ཞིག་ཁུར་ཏེ་ངས་རེ་བ་སྙིང་ནེ་ཞུ། དེ་ནེ་ཚང་མ་ཇུ་ལེ། བཀྲ་ཤིས་བདེ་ལེགས། སྐྱིད་པའི་ཉི་མ་ཤར་ཞིག། དགའ་བའི་རྟེན་འབྲེལ་འགྲིག་ཞིག། འདི་གཙོ་བོའི་ཁ་དེ་ནེ་ང་ཏང་མིའི་མི་ཚེ་ཟེར་མཁན་པོ་དེ་ནེ་ང་ཏང་ད་ཅི་ཟེར་ག་ང་ཏང་ཆོས་ཐམས་ཅད་རྟེན་ནས་རྟེན་འབྱུང་གི་བྱ་བ་ཞིག་ཨིན་ཚུག། འདི་གཙོ་བོ་རླབས་ཆེན་པོ་ཞིག་གི་ང་ཏང་ཅིག་ཕན་མ་ཐོགས་ན་དེང་སང་དུས་རབས་པའི་ཁ་ཡུ་ཊུབ་དང་བླ་མ་གོང་མ་རྣམ་པའི་གི་དེ་ནེ་རྣམ་ཐར་མང་པོ་ཞིག་དྲིན་ཅན་ཕ་མའི་སྐོར་ལ་བཤད་དེ་འདི་ཚང་མ་ཐུགས་ཀ་བོར་སེམས་མ་བོར། རང་གི་མི་ཚེ་ཤ་ཚ་རང་གི་མི་ཚེ་ཤ་ཚ་ཞིག་བོར་ཏེ་རང་གི་མི་ཚེ་དོན་དང་ལྡན་པ་ཞིག་བཅོ་དགོས་ཤེས། རང་གི་དྲིན་ཅན་ཕ་མའི་དེ་ནེ་ང་ཏང་དྲིན་ཅན་ཕ་མ་ཞབས་ཏོག་ཞུ་ཅེས་འདི་ཚང་མ་ཐུགས་དགོངས་བཞེས་དགོས་ཤེས་པོ་མ་ནེ་གལ་ཆེན་པོ་འདུག་ཟེར་ནེ་ཞུ་ཅེས་ཨིན། དེ་ཚུགས་ཅིག་གི་ནང་མཉམ་པོ་དེ་ནེ་ངས་ད་ང་རང་ཅིག་གི་ཆོས་བྱེད་མཁན་ཅིག་ཨིན་པས་ཚིག་རེ་རེ་ཕན་ཐོགས་ཆོས་སྦྱིན་པ་ཚོ་བསམ་པ་རག། ཚང་མ་ཇུ་ལེ། བཀྲ་ཤིས་བདེ་ལེགས།